ସାଙ୍ଗମାନେ ଆମେ ରାଉରକେଲାର ହନୁମାନ ବାଟିକା ସାଇଡ୍ରେ ଅଛୁ। ତ ଚାଲ ଏବେ ଦେଖିବା ହନୁମାନ ବାଟିକା ଭିତରର ଦୃଶ୍ୟ। ତ ଚାଲନ୍ତୁ ଏବେ ଭିଡ଼ିଓଟାକୁ ଷ୍ଟାର୍ଟ କରିବା। ତ ଚାଲ ଆମର ଗାଡ଼ି ରହିଗଲା ପାର୍କିଂରେ। ଏବେ ଆମେ ଚାଲିଲୁ ହନୁମାନ ବାଟିକା ବୁଲି। ଆମ ଜଇଁ ସାଙ୍ଗ ହେରିକା ସାନ ଭାଇ ହେରିକା ସବୁ ଆଗରେ ଯାଉଛନ୍ତି, ମୁଁ ପଛରେ ଯାଉଛି ଆଉ। ये हनुमान वाटिकार गेट भितर पशिकी जीवा। ये देख हनुमान वाटिका ये देख हनुमान ठाकुर गोटे छवि मूर्ति कराई। एपटे शिव मंदिर एपटे सब मूर्ति अच्छी मूर्ति रखाई। यही बजरंग बली महादीप अरे सुनो नहीं कथा हेलो साग मैंने हनुमान वाटिका केमती लगला कमेंट करियो निश्चित रहिलु।